မႃးၶႃႈၼေႃႈ ထဝ်ႈ။ ဢိူဝ်ႈ ယၢၵ်ႈၸႂ် ဢမ်ႇပဵၼ်ပႆ။ ဢိူဝ်ႈ ၵႂႃႇပိုတ်ႇမႂ်ႇလႄႈ။ ဢူၺ်း ၵိၼ်ၼႃႇ ၵိၼ်ၼႃႇ ၶႂ်ႈၵိၼ်ၵေႃႈ ၵိၼ်ၶဝ်ႈဢိင်ၼႃႇ ၵိၼ်ပႆလႄႈ။ ทำไมมาสามคนวะ คนที่สี่ เลย ไปถามนะพี่น้อย ยังไม่ตายเฉยเลยฮะ หาซองให้หน่อย อะไรนะ ซอง ลูกซอง โอ้ ตกตาย ไม่มีคนมาว่ะ ตามบาย ตามบาย ไม่มี ไม่มี หาเกราะก่อน เกราะแปดมีไหมวะ ใครแย่งสโคปโดนตบ แม่งโดนแย่งไปแล้ว อ้าว เอาไปสองอันเลย เออ ทีแรกเปลี่ยนพอคืออยู่ มองไม่เห็นสักนัดเลย อะไร เออ มีคน มีคน ยังไม่ชักปืนเลยกู ไม่มีเชือกเกาะ ลุมมัน แม่งเอ้ย เกราะก็ไม่มี อีกตัว อีกตัวมันมาแล้ว ไปกลับมาช่วยได้ วิ่งเลยเร็วๆ มันซ้ำว่ะ มันไม่ซ้ำ ไปเร็วๆ มันซ้ำ โอ้ คนละตี้ คนละตี้ แม่งมา หนีก่อนเลย เบอร์ 4 เธอ มันมี เบอร์ 4 แล้ว มายิงสกัดให้เพื่อนหน่อย โดดไปเลย โดดไปเลย ไม่ โดดหนีเร็วๆ มันมาแล้ว มันมาแล้ว ไอ้วอลกัน ไป ไป วิ่งอ้อมขอบวงไป วิ่งอ้อมขอบวง วิ่งอ้อมขอบวงไป แล้วแต่ละไม้มีแปดกล่องนะ แขกครับ ยับกล่องนะ ในเท้าบูท มันอยู่ในรองเท้าบูทตรง เขาฉีดยามันวิ่งส่ายออกมาเลยฮะ ฮัลโหล เออ ဝႃႈႁိုဝ်။ ဢူဝ်ႇၶေႇ။ မႃးႁၼ်လဵၼ်ႈလူး တီႈၸိူၼ်းၵႂႃႇ။ မိူဝ်းၵၼ်ယူႇ။ ၵၢင်ဝၼ်းလဵၼ်ႈ ၵၢင်ဝၼ်းႁဵတ်းၵၢၼ်ၼႆႉ ဢိူဝ်ႈ။ ၵၢင်ဝၼ်းလဵၼ်ႈၵူႈၶမ်ႈဢႃႈ ယုမ်ႇၺႃးမိူဝ်းၵၼ်ယူႇ ၶဝ်တၢင်ႇၵူၼ်းတၢင်ႇၶဝ်ႈၼႆႉဢႃႈ။ ၵူၼ်းယၢမ်ႈလဵၼ်ႈၸွမ်းၵၼ်။ โทรศัพท์ၵႆႉၵႃႈၵႃႈဢေႃႈၼႃႇ โทรศัพท์ၼႆႉၵေႃႈ ၼႆႉ ၵူၼ်းၼမ်ဢႃႈ ၵူၼ်းၶမ်ၶမ်ၼႆႉၼႆႉ။ ယိၼ်းၶွင်ႇ ယိၼ်းၶွင်ႇဢႃႈ။ မၼ်းဝႃႈ โทรศัพท์ၶႂ်ႈၵၢၵ်ႇ ပိူၼ်ႈဝႃႈၼႆ။ မၼ်းၺႃး မၼ်းၶႂ်ႈၵၢၵ်ႇ ႁႂ်ႈမၼ်းၵၢၵ်ႇၼႃႇ။ ၵူၼ်းၼမ်ၼႆႉ မၼ်းၶမ်ၶမ်ၶိမ်ၶိမ်ဢႃႈ။ ဢၢႆႈၼၼ်ႉၼႃႇ လူယင်းမႃးၵွႆၼႃႇ။ ၶႅၼ်းၶိုၼ်ႈဢႃႈ သူ။ လူင်းလႂ် လူင်းလႂ်။ လူင်းလႂ်ၵေႃႈလႆႈ။ လူင်းလႂ် လူင်းလႂ်ၵေႃႈ လူင်းသီၵေႃႈလူင်း။ မီးၵူၼ်းတၢမ်းတီႈယူႇၼႃႇ သွင်တီႈ ဢိူဝ်ႈ သွင်တီႈ ဢိူဝ်ႈ။ ၼႃႇ ပႆႇၶႂ်ႈဝႃႈ။ ၶဝ်သပ်းၼႆႉၵေႃႈ မိူဝ်ႈယူႇၼွင်ႉၼႃႇ မၼ်းၶၢမ်ႇၼႆႉ။ ၵူၼ်းၼႆႉၵေႃႈ ပီႈၼမ်ၼႄႇ။ ၶဝ်သပ်း ၵေႃႈ ၶဝ် ၶႃႈ ၶႃႈၵေႃႈ ၵၢၵ်ႇၵၢၵ်ႇဝႆႉ။ မီးလူင်းၵႂႃႇတီႈလႂ်။ ၵႂႃႇတၢင်းႁၢင်ႈမၼ်းလူၺ်ႈ။ တၢင်းလႂ်။ လိူဝ် လိူဝ်။ ဢဝ်ၼႆႉ ဢဝ်မႃးၼႆႉ။ ဝႆႉတၢင်းၼၼ်ႉၼႆႉၵွၼ်ႇ ၼႄႇၵွၼ်ႇၼႃႇ။ ၸိူင်ႉၼၼ် တေႁၼ်မိူၼ်ၵၼ် ၸိူင်ႉၼၼ် တေႁၼ်။ ဢိူဝ်ႈ ထူဝ်းရသပ်းၼႆႉ ၶႂ်ႈၶမ်ၶမ် မိူဝ်ႈၵႆႈၼႆႉ တီႈ ယၢင်ႇၼႃႇ တီႈလူင်းသီၼႆႉ ၼႃႇတေမီး တီႈလဵဝ်ၼႃႇ။ မီးတီႈဢၢပ်ႈၵေႃႇ ၽႂ်ၵေႃႇယင်း။ ပႆႇမီးၵေႃႇႁႃႉ မွၵ်ႇၵေႃႈပႆႇမီး။ ပိူဝ်ႇသၢမ် မီးတီႈဢၢပ်ႈၵေႃႇ ဢဝ်ယိုၼ်ႈၵႃႈလႂ်ၼၼ်ႉ ႁူင်းသီဢႃႈ။ ဢိူဝ်ႈ ယိုၼ်ႈႁူင်းသီလူၺ်ႈ။ ယၢင်ႇထူဝ်းရသပ်း ၶႂ်ႈၶမ်ၶမ်တႄႉဝႃႈ။ ဢိူဝ်ႈ တၢင်းၼႆႉၵေႃႈမီးလႃႈ။ ႁဵတ်းသင်ႁႃႉ သူယိုၼ်ႈတၢင်းၼိူဝ်ၸုတ်ႇမႃး မီးတၢင်းတႂ်ႈၼၼ်ႉမႃး။ မီးၼိူဝ်လွႆဢႃႈ။ မီးၼိူဝ်လွႆ မီးတၢင်းတႂ်ႈၼၼ်ႉ။ တၢင်းတႂ်ႈလႄႈ။ မီးတီႈႁၢင်ႈၼႃႈႁူင်းသီၼႃႈ။ ပိုၼ်းယိုၼ်းတၢႆၵေႃႈမီးၼႃႈ။ ပိၼ်ႇတူၼ်ႈမႆႉ မၼ်းပိၼ်ႇတူၼ်ႈမႆႉ။ မီးပိုၼ်းယိုၼ်းၵႆဢႃႈ တႆးၵေႃႉ တႆးၵေႃႉ မီးလုၵ်ႈၵရသုၼ် ပိုၼ်းယိုၼ်းၵႆဢႃႈ။ မီး မီး။ ၶဝ်ႈမၼ်းတူဝ်မၼ်းဢႃႈ။ မီးၼၼ်ႉၼႃႇ။ မီးပိုၼ်းယိုၼ်းၵႆ ၸွင်ႇမီးမၼ်း။ ၶဝ်ႈၼႆႉ ဢိူဝ်ႈ ႁိူဝ်ႉ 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 မႃးၸွႆႈၼႃႈ မႃးၸွႆႈၼႃႈ ယူႇၶၢင်ႈလၢင်ႈ။ တၢင်းၼိူဝ်သူၵေႃႈမီး။ ဢႃႈ ထူဝ်းရသပ်းၶႂ်ႈၵၢၵ်ႇပႅတ်ႈတႄႉဝူၺ်း။ တၢႆမူတ်းယဝ်ႉႁႃႉ။ မီးၵႃႈလႂ်ၵေႃႈ။ မီးၵႃႈလႂ်တူဝ်ၼႆႉ။ တႅၵ်ႇ တႅၵ်ႇ လဝ်ႈ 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 လဝ်ႈ။ သမ်ႉလႄႈ သမ်ႉလႄႈ။ တႄႉၵေႃႈ မႃးယဝ်ႉ။ ၼႆႉ ၼႆႉ ၼႆႉ။ မီးလၢႆ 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 မီးလၢႆ။ မႃးၸွႆႈၼႃႈ မႃးၸွႆႈၼႃႈ။ ႁၢမ်းတိုၵ်ႉလဝ်ႈထႅင်ႈ ႁၢမ်းတိုၵ်ႉလဝ်ႈထႅင်ႈၼၼ်ႉ။ ဢႃႈ ထူဝ်းရသပ်းၼႆႉ တေထၢမ်တႄႉ။ တၢင်းၶူဝ်ဝႃႈ တၢင်းၶူဝ် ၸႂ်ယူႇၽၢၵ်ႇၼႆႉ ယၢမ်းၶိုၼ်ႈၶူဝ်ယူႇ မီးလၢႆသူပိူၼ်ႈၼိုင်ႈဢႃႈ။ ၵႃႈလႂ်ၵေႃႈ ၵႃႈလႂ်ၵေႃႈ ၵႃႈလႂ်မီးယႃႈၼၼ်ႉ ပိူဝ်ႇၼိုင်ႈ မီးယႃႈ ယႃႈၼၼ်ႉ မႃးဢဝ်ယႃႈၼႄႈ ယႃႈမီးယူႇႁူၵ်းၵွင်ႇဢိူဝ်ႈ။ ၵဝ်ၵေႃႈမီးယႃႈ။ ဢိူဝ်ႈ ထူဝ်းရသပ်း ႁႃး မႃး မႃး။ ၵေႃႈမီးလုၵ်ႈဢေႃႈ ဢႃႈ ၵႄႈၵဝ်ၼႆႉ။ ထူဝ်းရသပ်းၼႆႉ ထၢမ်တႄႉၼႃႈ။ ၶႂ်ႈမီးမႅၵ်ႉ AR ၵၼ်ဝႃႈ။ မႅၵ်ႉ AR မီးယူႇ 102 လုၵ်ႈဢေႈ။ ပၼ်ၽွင်ႈလူး မီးလုၵ်ႈၼႆႉ။ ဢဝ်မႃးဢဝ် မီးလုၵ်ႈၵႂႃႇၼႃႈ။ ပႃး ပၢတ်ႇ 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 ဝိူဝ်ႇယၢင်ႇဢႃႈ ထၢမ်ဝႃႈၼႃႈ ဝိူဝ်ႇႁႃႉ။ ၸႂ်ႈ ၼႆႉ ဢၼ်မႃးၸူးၼၼ်ႉ။ မႃး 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 မႃး။ ဢေႃႈ ၶၢတ်ႈယၢတ်ႇႁႂ်ႈလဵၼ်ႈလႅၼ်ႈ မၼ်းၶၢမ်ႇၵႂႃႇဝႃႈ။ မႅၵ်ႉ MP ပႃးလိူဝ် လဝၢင်းၶိုၼ်ႈၼိူဝ်။ ဢႃႈ လုၵ်ႈသွင်ႇယၢဝ်း သွင်ႇယိဝ်ႉၼႆႉၵေႃႈ ဢမ်ႇၺႃးၼႃႇ။ တၢႆပုၼ်ႉၼႆႉ မၼ်းၵႆႈလုၵ်ႈသွင်ႇယၢဝ်း။ မီးလႃႇဝႃႈ။ တၢင်းပၢႆႉၶူဝ်းသၼႃး တၢင်းပၢႆႉမၼ်းၼႃႇ တၢင်းပိူၼ်ႈပုၼ်ႉ။ ဢေႃႈ ဢူဝ်ႇၶေႇ ၶၢမ်ႈလူင်း။ မႃးဢၢပ်ႈၵေႃႈ ယွၼ်ႉမၼ်း တေဢၢပ်ႈၵေႃႈလႃႈ။ တၢင်းပိူၼ်ႈၼိုင်ႈတူဝ် တၢင်းပိူၼ်ႈၼိုင်ႈတူဝ်။ ၼႆႉ ၶၢမ်ႈသုင်ၼႆႉ ယူႇၸႂ်။ မၼ်းယူႇၵႃႈလႂ်ၼၼ်ႉၼႃႇ။ မၼ်းမႃးၵဵပ်းသူပ်းၵၼ်။ ၼႆႉယူႇတၢင်းဝူၼ်ႉၼႃႇ တၢင်းႁူၺ်ႈႁႃႉၼႆႉ။ တၢႆ တၢႆ။ တၢင်းတႂ်ႈ။ တီႈဢၢႆႈဝေႃးမၼ်းၼႆႉ။ ဢူဝ်ႇၶေႇ ဢူဝ်ႇၶေႇ ၵႂႃႇပႆ။ ႁၼ်ၵေႃႈ ပေႃးသွင် ယၢပ်ႇၶိုၼ်ႈၼင်ႇၼိူဝ်ပႆ မီးၶႃသွင်တူဝ်ဢေႃႈ။ မၼ်းၵႂႃႇၵႆၼႃႇဝႃႈ ၶိုၼ်ႈဢဝ်တင်းၽီၵူၼ်းၼႆႉ။ ဢမ်ႇမႃးၵဵပ်းၶွင်လႄႈဝႃႈ။ ဢူဝ်ႈ တင်ႈႁႂ်ႈပေႃးၵႆၵႆၼၼ်ႉ။ တင်ႈႁႂ်ႈပေႃးၵႆပႅတ်ႈဢေႃႈႁိူၺ်း။ ၵႆ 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 ၵႆ။ ဢၢႆႈဝေႃးမီးထႅင်ႈသွင်လုၵ်ႈၵၼ်ၼႃႇ ၵၼ်ၼၼ်ႉၼႃႇ။ တင်ႈဢၢႆႈဝေႃးၽိတ်းၽၢတ်ႇ။ ၵႆ ဢႃႈ မႅၼ်ႈႁူဝ်လီလီမေႃႈ။ ၶူတ်ႉၵႆ။ မၼ်းယူႇလႂ်ဝႃႈ။ မၼ်းယူႇတီႈၵွၼ်ႈႁိၼ်ၼၼ်ႉၼႃႇ၊ ၵွၼ်ႈႁိၼ်ယႂ်ႇၼၼ်ႉၼႃႇ။ ဢိူဝ်ႈ ၼၼ်ႉၼႃႇ ၼၼ်ႉၼၼ်ႉ။ တၢင်းဢၢႆႈဝေႃးၽိတ်းပႅတ်ႈၼေႃႈ၊ တၢင်းၵႆၵႆဝႃႈ ဢၢႆႈဝေႃးၵေႃႈ ၵေႃႈလူင်းမီးပုၼ်ႉ။ ဢူဝ်ႈ ဝႆႉ။ ထူဝ်းရသပ်းၼႆႉၵေႃႈ ၶႂ်ႈၵၢႆႇၵၢႆႇဝႆႉတႄႉဝႆႉ။ ဢမ်ႇႁၼ်ယိုဝ်းမႃးလႃႇ။ ပုၼ်ႉၼႆႉ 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 ပုၼ်ႉၼႆႉ။ ထူဝ်းရသပ်းသူၼႆႉ လုတ်ႈၶိုၼ်ႈၵၢပ်ႇၼႃႇ။ AW ၼၼ်ႉ ယိုဝ်းၼၼ်ႉ။ လႆႈ လႆႈ လႆႈ။ မူဝ်းၶူဝ်း ၼႆႉ မႃးထႅင်ႈတူဝ် ဢႃႈ ပဵၼ်တီႈယဝ်ႉၼၼ်ႉ။ တူဝ်ၼၼ်ႉ ငႃႈႁူဝ် ႁႃႉ။ လဵၼ်ႈလီဢႃႈ လဵၼ်ႈလီဢႃႈ ၸၢင်ႈႁိုဝ်ဝႃႈ မႃးၵေႃႈ မၼ်းပီႈဢိူၺ်း ၶႂ်ႈၵူၼ်းၵၼ်ၼႃႇ။ ဢေႈ တိုၵ်ႉလူမ်ႉဢေႃႈ ဢေႈ။ ၼႃႈၸႃႉၸႃႉ။ မၼ်းယူႇလီလီ။ မၼ်းလႃႈၵေႃႈ ႁဵတ်းၼႆလႄႈ မၼ်းၶၢမ်ႇႁႃႉ တဝႃႈ ယၢင်ႇလႂ်ၵၼ်ၼႆႉ။ ထူဝ်းရသပ်းၼႃႈၶၢမ်ႇဢိတ်းဝႃႈႁိူၺ်း။ ဢူဝ်ႈ ပေႃးၵၼ်ၵေႃႈ ၶၢမ်ႇမိူဝ်ႈႁဝ်း ပွၵ်ႈၼၼ်ႉၼေႃႈ။ ဢိူဝ်ႈ ၼၼ်ႉၼႃႇ မိူဝ်ႈယိုဝ်းတူဝ်ဢၼ်တီႈႁူင်းသီ ဢိူဝ်ႈ ၼၼ်ႉၶၢမ်ႇမႃးၼႆႉတႄႉ လီဢႃႈ ပိူၼ်ႈယိုဝ်းတၢႆပႅတ်ႈၵွၼ်ႇ။ ၵေႃႈမႃးၵႃႈၼၼ်ႉတႄႉ ၶၢမ်ႇၵႂႃႇတၢင်းဢၢႆႈဝေႃး ၽိတ်းပႆႁေ တၢင်းၵႆၵႆ။ ၵေႃႈတၢင်းဢၢႆႈဝေႃး တၢင်းဢၢႆႈဝေႃး ပီႈၸွမ်ဢႅၼ်ႇၵၢင်လင်ဢႃႈ။ မႃးဝႃႈ။ ဝႃႈ မီးၽႂ်ၶိုၼ်ႈမႃးၸွမ်းႁဝ်း။ ၼၼ်ႉ။ မၼ်းၽတ်ႉငႅၼ်းၼႃႈပိူၼ်ႈၼႃႇ။ ဢဝ်မႃး ဢဝ်မႃး ၵႆႉၼႆႉ ပႆႇတၢၼ်ႇၼႃႇ။ ၼႆႉၼႃႇ ပေႃးသုမ်းၼႃႇ။ ၼႃႇ တူၺ်းၼႃႇ။ ၶွင်သူၼႆႉ ႁဵတ်းလႆႈဢေႃႈ။ ၵေႃႈၼၼ်ႉလႄႈ သူၸႂ်ႉႁဝ်းၵႆႉတႄႉ ႁဝ်းယိုင်ႈဢႃႈ ႁဝ်းၵေႃႈလဵၼ်ႈႁဝ်းလီယူႇၼႃႇ။ ယိုင်ႈလႄႈ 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 ဝၢင်းပၢၵ်ႇၵူင်ႈ ပၢၵ်ႇပၼ်ယိုင်ႈပၼ်ၵူင်ႈ ၸႂ်ယဵၼ်ၼေႃႈ။ ပႆႇၶဝ်ႈဢၼ်ၼၼ်ႉ မူတ်းလႅဝ်ၼႃႇ။ ထႅင်ႈၵေႃႉၵေႃႈ တိတ်းၽၵ်းၵျီးဝႆႉယဝ်ႉဝႃႈ။ ဢေႃႈ ၵေႃႈလဵၼ်ႈၽၵ်း ၽၵ်းၵျီးမၼ်းလဵၼ်ႈဢဝ်ႁူဝ်မဝ်းၼႃႇ ယၢင်ႇပီႈၼၼ်ႉၶဝ်ၼႃႇ။ ဢဝ်လၢႆးဝႃႈ ၶဝ်ဝႃႈ လၢႆးဝႃႈ ယၢင်ႇၵေႃႈၵူမ်ႈလိုၵ်ႉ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  ၵႂႃႇႁူဝ်မဝ်းဢေႃႈၼႃႇ။ မႃးဝႃႈ ႁူဝ်မဝ်းၼႃႇ ၶဝ်ႁူဝ်မဝ်းၼႃႇ။ ဢူဝ်ႇၶေႇ မိူဝ်ႈၵီႈ ယိင်းၵူၼ်းၵေႃႈ ယိင်းၵူၼ်းမၼ်းၼၼ်ႉ ၸိုဝ်ႈဝႃႈၼႃႇ ၶိုၼ်ႈၽၢၵ်ႇမူတ်း။ ယိင်းၵူၼ်းၼေႃႈ ၵဵဝ်ႇတႅၵ်ႇမႃးၼေႃႈ ၵဵဝ်ႇတႅၵ်ႇၵေႃႈ ၵဵဝ်ႇတႅၵ်ႇမႃးၼေႃႈ။ တႄႉ ပေႃးလဵၼ်ႈလဵၼ်ႈၼေႃႈ ႁူဝ်မဝ်းၼၼ်ႉၼႆႉ မၼ်းလဵၼ်ႈၵဵဝ်ႇ ႁႃၵူၼ်းၵေႃႈဢမ်ႇႁၼ် မၼ်းယူႇၼႂ်းပွင်ယၢင်း ယိင်းႁဝ်းႁႃပိူၼ်ႈဢမ်ႇႁၼ်ၼေႃႈ။ ၼၼ်ႉၼႃႇ ႁႃၵူၼ်းယၢပ်ႇၼႃႇၼေႃႈ။ မၼ်းလဵၼ်ႈဝႆႉလၢႆၵႂႃႇ လဵၼ်ႈဝႆႉလၢႆ ႁူဝ်မဝ်းတလွတ်ႇ။ ၵေႃႈယိင်းမၼ်းပိုၼ်ၼႆဝႃႇ။ မိူဝ်ႈၼၼ်ႉ ဝႃႈပဵၼ်မေႃလဵၼ်ႈၵဵမ်းၼႆႉၵေႃႈ ႁဝ်းဝၢင်းမၼ်းယၢပ်ႇ။ သွင်မိၼ်းၼိုင်ႈလႄႈ။ ၵေႃႈသပ်းၼႆႉၵေႃႈ ၶၢမ်ႇၶၢမ်ႇတႄႉ။ ရဝၢင်းၼေႃႈ ရဝၢင်းၼေႃႈ။ မိူဝ်ႈၼႆႉၵေႃႈ ၼႅတ်ႉႁႅင်းလႄႈ ထၢမ်မႃးယဝ်ႉဝႃႈ။ ယၢဝ်းမီး။ တႄႉဝႃႈ ၼႅတ်ႉႁႅင်းၵေႃႈ ႁၢမ်းယူႇတီႈဢၼ်ၼၼ်ႉၼေႃႈ 50 ၼေႃႈ။ ၼႆႉလႄႈ ၵူၼ်းၼႆႉ မၼ်းလုတ်ႈလႆႈယႃႇမၼ်း။ ဢေႃႈ ပုၼ်ႉၼႆႉ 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 ၶီႇလူတ်ႉၵႂႃႇပုၼ်ႉၼႃႇဝႃႈ ၶီႇလူတ်ႉၵႂႃႇပုၼ်ႉၼႃႇ။ လူတ်ႉၵျိပ်ႉဢႃႈ။ ဢိူဝ်ႈ ႁူႉ လူတ်ႉၵပႃႉ လူတ်ႉၵပႃႉ လူတ်ႉၵပႃႉ။ မီးပိူၼ်ႈယၢဝ်းဢိူဝ်ႈ။ မၼ်းလုတ်ႈလႆႈယႃႉ တင်ႈယႃႉၵၼ် ႁူဝ်လႆႈယႃႉ။ မၼ်းလုတ်ႈလႆႈယႃႉၵႄႈ။ ၵေႃႈ ၶဝ်ယိုဝ်းၵၼ်ၵေႃႈဝႃႈ ယိုဝ်း။ လင် လင်မၼ်းၼႃႇ။ တၢင်းၶႂႃၼႃႇ။ ဢူၺ်း ဢီးယႃႇ။ ၼၼ်ႉ။ သတ်း ၵေႃႈပဵၼ်တၢင်းဝႆႉလပ်ႉပုၵ်ႉဝႃႈ လႅဝ်း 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 ဢၢင်ႈလၢတ်ႈတႅမ်ႇတၢၼ်း။ လုၵ်ႈသွင်ၶူင်းလၢတ်ႈၸွမ်းၽွင်ႈၼႃႇ။ လုၵ်ႈသွင်ၶူင်းၼႆႉ လုၵ်ႈသွင်ၶူင်း လုၵ်ႈသွင်ၶူင်းၼႆႉ လုၵ်ႈသွင်သွင်ၼႃႈလႃႈ တႄႉဝႃႈ လုၵ်ႈသွင်ၶူင်း လုၵ်ႈသွင်ဢၼ်ၼၼ်ႉၼႃႇ လုၵ်ႈသွင်သွင်ၼႃႈဢႃႈ။ လၢႆးဢိူဝ်ႈ မႃးလဵဝ် ဢဝ်လုၵ်ႈသွင်ယၢဝ်းမႃးလႅၵ်ႈဢဝ်လႄႈ။ မီးလုၵ်ႈသွင်ယၢဝ်းလူးမႃး။ ၼႆႉ မိူဝ်ႈလဵဝ် လႆႈယိပ်းမိူဝ်ႈၼႆႉ ယိပ်းလုၵ်ႈသွင်သွင်ၼႃႈလႄႈ။ ၼႆႉ ၶဝ်ၵဵပ်း ၶဝ်ၵဵပ်းၶွင်ၶွင်ၽွင်ႈၼႆႉ ၶဝ်ၵႃႈ လဵဝ်ဢႃႈ ဢဝ်ၵႃႈ ၼႆႉ သၵႃႇၼႆႉ။ ပိူဝ်ႇသွင်ၼႃႇႁိုဝ်။ လႅၵ်ႈဝႆႉ။ ပိုၼ်ပူတ်ႇယဝ်ႉၼႃႇ ပိုၼ်ပူတ်ႇယဝ်ႉၼႃႇ။ ဢိူဝ်ႈ ၶဝ်တိုၼ်းၵႂႃႇၼႃႇၵႄႈ။ ၵႂႃႇထၢမ်ဝႃႈၼႃႇ သၵိၼ်းၼၼ်ႉ ႁႃး သၵိၼ်းသၵႃး လႆႈထၢမ်ဝႃႈၼႃႇၼႃႇ။ လႆႈထၢမ်ဝႃႈၼႃႇ။ လီၸႂ်ၼႃႇ။ သုမ်ႇလၢႆၵွင်ႇၼႃႇ လၢႆၼႃႇ 10 ၵွင်ႇယူႇ။ 10 ၵွင်ႇၵေႃႈလၢႆဢႃႈ။ မီးပုၼ်ႉၼႃႇ။ ၶဝ်ႈသတ်း ၶဝ်ႈသတ်း ၶဝ်ႈသတ်း။ သတ်းလူၺ်ႈ သတ်းလူၺ်ႈ။ မီးလၢႆတူဝ်။ တႅၵ်ႇၵေႃႈ တႅၵ်ႇၵေႃႈ။ ဢိူဝ်ႈ ပေႃးတႅၵ်ႇလႆႈ မၼ်းတၼ်းလႆႈယူႇဢိတ်းဢႃႈ။ သၵႃး ၼႆႉမီးၼႆႉ ၼႆႉ ၼႆႉ လုၵ်ႈသွင် သွင်ၼတ်ႉၼႆႉ ၶႃႈလႆႈၵေႃႈ မႃးဢဝ်လႆႈၵမ်းၼႆႉ။ ၼႆႉ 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 မီးလႆႈ မႃးၼႆႉ မႃးၼႆႉ ၼႆႉ ၼႆႉ ၼႆႉ။ မႅပ်ႉ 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 တွင်းၼႆႉ ၼႆႉ ၼႆႉ ဢဝ်ၵႂႃႇသမ်ႉ မၼ်းၵႂႃႇပုၼ်ႉၼေႃႈ ၸႂ်ႈၵႂႃႇပုၼ်ႉၼေႃႈ။ ၵႂႃႇလႆႈၸႂ်ႈၼႃႇ။ ဢဝ်ၶႅၼ်ႇၸႂ် တႄႉၵေႃႈ ဢဝ်သလိင်းၼေႃႈ။ ဢိူဝ်ႈ မိူဝ်ႈၵႆႈယိုဝ်းၼၼ်ႉလႄႈဝႃႈ။ ယိုဝ်း ဢႅတ်ႉၼၼ်ႉၼႃႇ ဢဝ်ဝီႇဢႅတ်ႉယိုဝ်းမၼ်းၼႃႇ။ လဝ်ႈ ဢဝ်မႃးၼၼ်ႉ။ လဝ်ႈ တႄႉၵေႃႈ ယၢင်ႇၼၼ်ၵေႃႈ တူၺ်းႁူဝ် ၼၼ်ႉလႄႈ တႄႉၵေႃႈ လႆႈလၵ်းသလိင်းၼႄႇ ဝႃႈၼၼ်လႄႈ လဝၢင်းလႃႈ။ လၵ်းသလိင်းၼႄႇၼွၼ်းၼႃႇ။ ၵေႃႈၼၼ်ႉ တႄႉၵေႃႈ ဝၼ်းၼႆႉ ၵေႃႈ ၼေႃႈ မၼ်းၵေႃႈ ဢၼ်ဝၢင်းလႄႈ ပၼ်တီႈသလိင်းလႄႈ။ ၼႆႉ လူႉလူတ်ႉၵပႃႇၵေႃႈ မႃးမီးၼၼ်ႉ။ ၼႆႉ လူတ်ႉၵပႃႇမႃးတမ်းၼႆႉ။ ဢိူဝ်ႈ ၼႃႈ လူတ်ႉၵၼ်ၼၼ်ႉ ဢဝ်မႃးမိူၼ်ၵၼ်ၼၼ်ႉ။ ႁၼ်ၼႃႇ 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 မီးပၼ်လိူင်ၼႆႉ။ ႁိုမ်ႇ ပၼ်လိူင်သွင်ၸၼ်ႉၼႃႇ။ ဢိူဝ်ႈ ၸွင်ႇပုၼ်ႉၼႃႇတေႃႇ။ ပုၼ်ႉၼႃႇ ၼႃႇ တီႈၽိတ်းၼႃႇ ၼႃႇ ပၼ်လိူင်ၼႃႇ။ ႁၼ်ၼႃႇ ႁၼ်ၼႃႇ။ ပၼ်လိူင်တၢင်းၼႃႈၼႆႉ ႁိုဝ်။ ဢေႃႈ တၢင်းဢၢႆႈပေႃႉႁၼ်ၼႃႇ တၢင်းဢၢႆႈပေႃႉၼၼ်ႉၼႆႉ။ ၵေႃႈမီးၼႄႇ။ မီးၼၼ်ႉလႄႈ ဢိူဝ်ႈ တၢင်းၼိူဝ်မီးဢီႈဢႃႈ။ ဝႃႈၼၼ်ၼႃႇ။ ဢိူဝ်ႈ မၼ်းသမ်ႉမႃးလႃႈ။ မႅၼ်ႈၵေႃႈ ၶူဝ်လီလီ ၸၢင်ႈၵႂႃႇၼႃႇဝႃႈ။ ဢီႈသင် ႁဝ်းပိတ်းတၢႆငၢႆႈဝႃႈ။ မႃးၸႃႉႁဝ်း။ ယိင်းမႅၼ်ႈႁူဝ်လီလီၼႃႇ။ ႁႄႇလူဝ်ႇ သူၶဝ်ပဵၼ်ၸဝ်ႈၼႃႇ။ ဢူဝ်ႈ လႅင်ႉၵႅၼ်ႇၼႆႉၼေႃႈ။ ၶဝ်ပီႈထိုင်လႅင်ႉၵႅၼ်ႇလႅတ်းဢေႈ။ ၵူၼ်းလဵၼ်ႈဝၼ်းလဵဝ် ၵူၼ်းၵေႃႈလႆႈ။ မႅၼ်ႈႁူဝ်ၵမ်းလဵဝ်ဝႃႈၼၼ်ၼႃႇမေႃႈ။ လႅင်ႉၵၢၵ်ႇၵၢၵ်ႇ ဢဝ်ၺႃးလႅင်ႉၵႅၼ်ႇဢဝ်ဢေႈ။ မႃးဝႃႈ ဢႃႇယု ထႅင်ႈလႆႈၶႃႈ မႃးလႆႈ။ สวัสดีครับ สวัสดีครับ อะไรครับ อะไรครับ สวัสดีครับ ชื่ออะไรเหรอ โอ้โห ทำไมไลฟ์โหดจังเลย ၶႆႇၼၼ်ႉ။ เป็นเร็วนะเนี่ย ผมไม่ได้เล่นโดนนะเนี่ย မဝ်းလဝ်ႈၵေႃႈဝႃႈ မဝ်းလဝ်ႈၵေႃႈဝႃႈ။ อะไรเหรอ ไม่รู้อะ ใครที่พูดก็ ชื่ออะไรเหรอ ဢႃႇလႃႇလႃႇလႃႇ တၢႆၸဝ်ႈတၢႆၸဵဝ်း ၵူမႆႈၼႃႈတၢႆလႄႈ။ ที่ไหนอะเพื่อน จะไปนี้ปะเนี่ย လၢႆႉသူတ်းယူႇ လၢႆႉသူတ်းယူႇ။ ที่นี่เอาเปล่า ไลฟ์สดอยู่ จะเป็นต้องรอหมอไปการแล้วเนี่ย ตอนนี้ก็ได้ขอดูหน่อยสิ เอาแล้วก็ลองหรอ ဢေႃႈ ၼႃႇလိၵႃႇ ၸိင်ႇႁႃႉ။ ဢူဝ်ႈ ၼႃႇၵူဝ်ၸင်ႇလႄႈ။ เนี่ย มันลงแล้วน่ะ สามตี้เนี่ย ဢူဝ်ႈႁူဝ်ႈ သုတ်းၸၢတ်ႈ သုတ်းၸၢတ်ႈ သုတ်းၸၢတ်ႈ။ เนี่ย เอาสามตี้แล้วน่ะ ไลฟ์สด อย่าบอกนะ ตายเพราะไลฟ์สดนะจ๊ะ นะจ๊ะ ဝႃႈ ထူဝ်းရသပ်းၵၢၵ်ႇ ဢိူဝ်ႈ ထူဝ်းရသပ်းၵၢၵ်ႇ ထူဝ်းရသပ်းၵၢၵ်ႇ ၼၼ်ႉၼႃႇ ၼၼ်ႉ မိူၼ်ၼႆ ဢိူဝ်ႈ။ ဢႃႈ လူင်းၼိူဝ်လင်ႁိူၼ်းၼႆႉ တူဝ်ၼၼ်ႉ။ မၼ်းလႆႈ ဢိူဝ်ႈ။ ထူဝ်းရသပ်းၵၢၵ်ႇၵိူၼ်းဝႆႉ တေတၢႆဢဝ်ၼၼ်ႉၵၼ်။ တူၺ်းလႄႈ တူၺ်းလႄႈ တူၺ်းလႄႈ။ ၼိူဝ်လင်ႁိူၼ်းၵေႃႈမီးမိူၼ်ၵၼ်ၼႃႇ ၼိူဝ်လင်ႁိူၼ်းၼႃႇ။ ၼမ်ပႆၸဝ်ႈ။ ပိုၼ်ယၢဝ်းပရတဵၼ်ႇ။ ပိုၼ်သၢတ်ႈမီးဝႆႉ။ ၼိူဝ်ၼၼ်ႉ ဢဝ်ၶိုၼ်ႈမႃးလႄႈ ၶိုၼ်ႈလႄႈ ၼိူဝ်ၶိုၼ်ႈလႄႈ။ ၶိုၼ်ႈပႆ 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 ၶိုၼ်ႈပႆ။ တၢႆမူတ်းယဝ်ႉဢႃႈ။ ပိုၼ်ဢဝ်လႃႈ။ ဢႃႈ ၸၢင်ႈယိုဝ်းဢိတ်းဢေႈ။ ဢိူဝ်ႈ ၼၼ်ႉၵေႃႈ ယူႇႁူးၼၼ်ႉယိုဝ်းၼႃႇ။ တၢႆၵေႃႈ တၢႆၵေႃႈ။ တီႈၼႃႈတီႈၵွင်ဢႃႈ။ ယၢၼ်မႃးတူဝ်ၵေႃႈၵူၺ်း။ ႁႃး။ ၸၢတ်ႈဢႃႈ။ တီႈၵွင်ၵေႃႈ ဢႃႈ ၼႃႈဝိူတ်ႇၽႂ်ၼႆႉ။ ဢႃႈ မီးၼႆႉ မႃးမီးၵၼ်ၼႆႉ ၼႆႉၼႃႇ မႃးမီးၼႂ်းႁိူၼ်းၼႆႉ ဢူဝ်ႈ မီးလင်တၢင်ႇၼၢင်းၼႆႉ ဢၢပ်ႈမႃးလႅတ်းတႄႉဝႃႈၼၼ်ၼႃႇ။ လၢႆႉသတရိမ်းမၼ်းၵၢၵ်ႇၵိူၼ်း မၼ်းလၢႆႉဢႃႈ ႁူၺ်း ၵမ်းၼႆႉလႆႈဝႃႈ ပေႃႉ ပေႃႉ။ မႂ်းသႂ်ႇထူဝ်းရသပ်းၵၢၵ်ႇဢႃႈမေႃႈ ပေႃႉဝႆႉ။